ཟངས་དཀར་རི་ཏེ་ནེ་མི་ཌི་ཡ་ཀ་ལབ་ལྷན་རྒྱས་ལ་ཇུ་ཞུས་ཏེ། ཏེ་ནེ་དེ་རིང་ང་ཏང་ཕྱི་ཟླ་5་པའི་ཚེས་པ་19་མ་ཞག་བཟང་པོ་ཞིག་ལ་ཏེ་ནེ་སིས་ཏེ་ཏེ་ནེ་ང་ཏང་ཞག་བཟང་པོ་ཞིག་ལ་ཨ་ཟུག་ཅོས་ཏེ་ཏེ་ནེ་ཟངས་དཀར་རི་འབྲུག་རྫིང་ཕོ་བྲང་ངི་ནང་ཁུལ་ལ་དེ་རིང་ང་ཏང་ཏེ་ནེ་སྒོ་བྱང་ལག་བཅུག་ཙུགས་ཏེ་ནེ་སེལ་བྱང་ངི་ཐོག་ནེ་ཏེ་ནེ་གྲངས་ཀ་མ་མང་པོ་ཞིག་གྲངས་ཀ་ང་ཅང་ཏེ་ནེ་མ་མང་པོ་ཞིག་ཐོག་ནེ་ཏེ་ནེ་བཙུགས་དང་བཙུགས་བཞིན་པ་ཨིན་ནོག། ཏེ་ནེ་ལྟོ་ཀ་ཟུག་ཞིག་ཨིན་ཟེར་ན་ཏེ་ནེ་ལོ་ཁ་ཅིག་སྔུན་ལ་ང་ཅག་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་དང་ཏེ་ནེ་ཀུན་བདེ་གླིང་རིན་པོ་ཆེ་ཉིས་ཀའི་ཕྱོགས་ནེ་ང་ཅག་བཀའ་ཕེབས་པ་ནང་བཞིན་ལ་ཏེ་ནེ་ང་ཅག་ལྟོ་འགོ་འཛུགས་ཅོས་ཏེ་ཨིན། ཏེ་ལྟོ་འགོ་འཛུགས་ཅོས་ཏེ་ཏེ་ནེ་ལོ་4་ཙམ་སོང་སྟེ་ད་ལོ་ལོ་4་པ་འགྲུལ་ལེན་ཆེད་དུ་ཨིན་ནོག། ཏེ་ནེ་ཏེ་ནང་ལ་ང་ཅག་སྒོ་བྱང་ལག་བཙུགས་མཛད་ཅེས་ཏེའི་ནང་ལ་མ་ནེ་ཏེ་ནེ་འགྲོ་སོང་མ་མང་པོ་ཞིག་ཆ་ཡོད་ཀྱག། ཏེ་ནེ་གོ་མ་ནེ་ལོ་གོ་མ་ནེ་ང་ཅག་ཅོ་ཟ་ནེ་ཏེ་ནེ་ང་ཅག་མེམ་བར་གུན་ནེ་ཏེ་ནེ་པེ་ནེ་ཐོག་ནེ་ཨིན་ན་ནོག། ཏེ་ནེ་རང་རང་ཕྱོགས་ནེ་ཏེ་ནེ་སྒོ་བྱང་ལག་བཙུགས་མ་མང་པོ་ཞིག་རང་རང་ཞལ་འདེབས་བཏང་སྟེ་བཙུགས་ག་མཛད་པིན། ཏེ་ནེ་ལོ་གཉིས་པ་ལ་ཏེ་ནེ་ང་ཏང་ཏེ་ནེ་ཨེག་ཛི་ཀིའུ་ཊིབ་ཀའུན་སི་ལར་ཀ་ཕུན་ཚོགས་བཀྲ་ཤིས་མཆོག་ནེ་ཏེ་ནེ་ཀུ་ཤུ་དང་ཇུ་ལི་ལེ་ཏེ་ནེ་སྒོ་བྱང་ལག་བཙུགས་མ་མང་པོ་ཞིག་ཏེ་ནེ་ཀར་གིལ་ནེ་ཁྱོངས་ཏེ་ང་ཏང་ཏེ་ནེ་ཨག་ཤོ་ནེ་བཏང་སྟེ་ཀར་གིལ་ཚུགས་པ་ང་ཞིག་བཀྲམ་མ་མཛད་པིན། ཏོ་ཧབ་ཏོ་ཅིག་ང་ཞིག་ཐིག་ཚོ་ཅིག་ལྷོད་ཟིན། ཏེ་ནེ་ཏེ་ཀ་མང་པོ་ཞིག་ཡང་རྒྱལ་ལ་ཅོས་སེ་ལགས་ཏེ་ན་ང་ཞིག་སྟིང་ཆུ་ནེ་ཡང་ཏེ་ན་ལེ་ཚེ་རིག་ག་ཡང་ང་ཞིག་འགོ་འཛུགས་ཅོ་ཅེས་ཨིན། ཏེ་སྟིང་ནེ་ཡང་ང་ཞིག་ལོ་གསུམ་པ་བོ་ཁྱེར་ཏེ་ད་ཡང་ང་ཞིག་ཕུན་ཚོགས་བཀྲ་ཤིས་མཆོག་ནེ་ཏེ་ནེ་ཡང་ང་ཞིག་ཏེ་ཀ་ཁོང་གི་ཕྱོགས་ནེ་མ་རྒྱབ་སྐྱོར་མ་རྒྱལ་ལ་ཞིག་མཛད། ཏེ་ནེ་ད་ལོ་ལོ་4་པ་བོ་ཁྱེར་ཏེ་ད་ང་ཞིག་ཏེ་ནེ་ཀ་ཤེ་ཀའུན་སི་ལར་ཏེ་ནེ་ཨ་ཅོ་བསྟན་འཛིན་འཇིགས་མེད་མཆོག་ནེ་ཏེ་ནེ་ཁོང་ལ་ཞུ་བ་ཕུལ་ལེན་ནང་བཞིན་ལ་ཏེ་ནེ་ཁོང་ངི་ཀར་གིལ་ལ་DFO དང་ཐུག་སྟེ་ཏེ་ནེ་རེན་ཇར་གུན་དང་ཐུག་སྟེ་ཏེ་ནེ་ད་ལོ་ཚོ་པོ་ང་ཞ་ཏེ་ནེ་ཕོ་རེསྚ་ཌི་པཱར་མེནྚ་ཕྱོགས་ནེ་ཏེ་ནེ་ཟུང་འབྲེལ་ལ་ཏེ་ནེ་ཡ་ཀ་ཁོང་གུན་ནེ་ཕན་ཌིང་མཛད་དེ་ནོག། ཏེ་ནེ་ཏེ་ན་མཉམ་པོ་མཉམ་པོ་ད་ལོ་ཏེ་ནེ་ང་ཞི་དམིགས་གཞི་བོ་ཁྱེར་ཏེ་དང་ཏེ་ནེ་རྒྱལ་བའི་ཕོ་བྲང་པོ་ཏེ་ནེ་མཛེས་པོ་ཞིག་དང་ཏེ་ནེ་ལྗང་ཁུ་སྔོན་མོ་ཏེ་ནེ་མ་བདེ་མོ་ཞིག་ཅོ་ཅེས་སི་དམིགས་གཞི་ཁུར་ཏེ་ད་ལོ་ཨིན་ན་ཀ་བཏང་ཟིན་ཏེ་ལྟོ་བཏང་ཟ་ནེ་ང་ཏང་ཏེ་ནེ་ཟངས་དཀར་བུ་དིསྚ་ཨེ་སོ་སི་ཨེ་ཤན་ནེ་དང་མཉམ་པོ་ང་ཞ་གྲབས་གྲོས་སོང་སྟེ་ཏེ་ནེ་ཨི་ཀ་མི་ཤིན་དང་ལས་ཅོ་ཅེས་དང་ཏེ་ཚང་མ་ང་ཞ་མཉམ་པོ་དང་ཏེ་ནེ་ད་ལོ་ཚོ་པོ་ང་ཞ་གསུམ་ཏེ་ནེ་ཁོང་པ་ང་ཞ་མཉམ་པོ་ལག་ཐུག་བཏང་སྟེ་ཏེ་ནེ་ཟུང་འབྲེལ་ལ་ཏེ་ནེ་ཕྱག་ལས་མཛད་དེ་ནོག་ལེ། ཏེ་ནེ་ཏེ་ན་མཉམ་པོ་ད་ལོ་ཨི་ནི་ལྕང་མའི་གྲངས་ཀ་བོ་ཞུ་ན་ཏེ་ནེ་དག་ས་ཨིན་ན་ང་ཞ་15000་ཙམ་ཅིག་འདུག་ལེ། ཏེ་ནེ་ཙམ་ཅིག་ཀ་ཞ་བཙུགས་ཚར་ཚར་ཞིག་ང་ཞ་བཙུགས་ཅེས་ཨིན། ཏེ་ན་བཙུགས་མ་ཚར་ཁན་ནི་ཏེ་ནེ་ལག་ལུས་པོ་ཁྱེར་ཏེ་ད་ང་ཞ་ཕ་དུ་མའི་ཕོ་བྲང་ཕྱོགས་ལ་ཏེ་ནེ་ང་ཞ་ཕུལ་ཅེས་སི་ཏེ་ནེ་ཏེ་ཀ་འཆར་གཞི་ཨིན་ལེ། ཏེ་ནེ་ཏེ་ཀ་ད་ཏང་ཅེས་ཨིན། ཏེ་ནེ་སྟིང་མཇུག་ལ་ང་ཞ་ཏེ་ནེ་ཟངས་དཀར་ལ་ཀའུན་སི་ལར་བཞི་ཡོད་དེ་ནོག། བཞི་ཀ་ལ་ང་ཞ་ཏེ་ནེ་ཞུ་བ་ཕུལ་ལེན་ཅིག་ད་ཨིན། ཏེ་ནེ་བཞི་ཀ་ལ་ང་ཞ་མི་ཌི་ཡ་བརྒྱུད་དེ་ཁོང་པ་ཚང་ཀ་ལ་བཞི་ཀ་ལ་ཏེ་ནེ་རི་ཀུ་ཨེསྚ་ཨིན་ཀི་ཏེ་ནེ་ང་ཞ་ཙམ་ཐུབ་ཉེ་ཞའི་ཕྱོགས་ནེ་ཡང་རྒྱབ་ནེ་རྒྱབ་རྟེན་དང་ཏེ་ནེ་རོགས་རམ་དང་མང་པོ་ཞིག་ཉེ་ཞའི་ཕྱོགས་ནེ་ཡང་མཛད་ན་ཏེ་ནེ་ང་ཞ་ལ་ཡང་ཏེ་ནེ་ཨི་ལས་ཚིར་གུན་ཏེ་ནེ་མང་ས་ཡང་ཅོ་ཅེས་ལ་ཏེ་ནེ་མ་རྒྱབ་སྐྱོར་ཧྲན་ཏེ་ཆ་ཅེས་འདུག་ཟེར་ཏེ་ཞུ་ཅེས་ཨིན། ཏེ་ན་མཉམ་པོ་ངས་ཞུ་ཞིན་ཇུ་ལེ། ཏེ་ནེ་དེ་རིང་མ་ཞག་བཟང་པོ་ཁེ་ན་དག་ས་ང་ཏང་ཕྱི་ཟླ་མའི་ཏེ་ནེ་ཚེས་པ་19། ཏེ་ནེ་དེ་རིང་ཏེ་ནེ་སློབ་ཕྲུག་མ་མང་པོ་ཞིག་ཀ་སྐྱོད་དེ་ཟངས་དཀར་རི་མ་ཚད་པའི་ཡང་ཨིན་ན་ཟུག་ག་ཏེ་ནེ་བོ་ལན་ཊིར་མ་མང་པོ་ཞིག་སྐྱོད་དེ་ཏེ་ནེ་ཟངས་དཀར་རི་གྲུ་འཛིན་ཕོ་བྲང་རྒྱལ་བའི་ཕོ་བྲང་ནང་ཀ་ཏེ་ནེ་ཟངས་དཀར་རི་ནང་པའི་ཚོགས་འདུ་ནང་ཏེ་ནེ་ང་ཏང་བོད་ཁྱིམ་ཏེ་ནེ་ང་ཏེ་སློབ་ཕྲུག་ཏེ་ནེ་ཟུར་པ་ཚོགས་པའི་ཏེ་ནེ་ཕྱོགས་ནེ་ཏེ་ནེ་དེ་རིང་ཨི་ཀ་ཟངས་དཀར་རི་ཏེ་ནེ་གྲུ་འཛིན་ཕོ་བྲང་ནང་ལག་བཙུགས་མ་མང་པོ་ཞིག་བཙུགས་ཅིག་ཏེ་ནོག་ལེ། སོང་པའི་ས་ནེ་ངས་ཚང་མའི་སང་ལ་ཏེ་ནེ་བོད་ཁྱིམ་ཏེ་ནེ་ང་ཏེ་སློབ་ཕྲུག་ཟུར་པ་གུན་ལ་ཏེ་ནེ་ཁོང་ངི་པྲེ་སི་ཌེནྚ་ནང་ཏེ་ནེ་ཨེག་ཛི་ཀེ་ཊིབ་ཚང་མ་ལ་ཡང་ལན་ཅིག་ཟངས་དཀར་རི་ནང་པའི་ཚོགས་འདུ་སི་ཕྱོགས་ནེ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅིན། ཏེ་ནེ་བདེན་པ་ཁེ་ན་ཏེ་ནེ་ཨི་གྲུ་འཛིན་ཕོ་བྲང་ནང་ཀ་ང་ཏང་ལག་བཙུགས་མ་མང་པོ་ཞིག་ཏེ་ནེ་ང་ཏང་དགོས་ཤེས་ཡོད་པིན། ཏེ་ནེ་ད་ལོ་ཁོང་ངི་ཁེ་ན་ཏེ་ནེ་སེལ་ལྕང་མ་མང་པོ་ཞིག་ང་ཏང་བཙུགས་དག་ས་ཨི་ཀ་བཙུགས་བཞིན་ད་ཨིན་ནོག་ལེ། སོང་པའི་ས་ནེ་ཏེ་ནེ་ཏེའོ་མ་ཐེ་ཡ་ཏེ་ནེ་ཁོང་ངི་དག་ས་ཏེའོ་མོལ་ལ་རག་ཨིན་ནང་ཀ་ཁེ་ན་ཏེ་ནེ་ཨིན་ན་མི་མ་མང་པོ་ཞིག་རོགས་ཡོད་མོལ་ལ་རག། དམིགས་བསལ་བཅོས་ཏེ་ཏེ་ནེ་ང་ཏང་ཕོ་རེསྚ་ཌི་པཱརޓ་མེནྚ་ཏེ་ནེ་ཕྱོགས་ནེ་ཏེ་ནེ་ཏེ་ན་ཙོགས་ལ་ཀའུན་སི་ལར་ཕྱོགས་ནེ་ཏེ་ནེ་ཏེ་ན་ཙོགས་ལ་ཡང་མི་ནེ་མ་མང་པོ་ཞིག་ཏེ་ནེ་ནང་ཀ་རོགས་རམ་ད་མང་པོ་ཡོད་མོལ་ལ་རག་ལེ། སོང་པའི་ས་ནེ་ཁོང་པ་ཚང་མ་ལ་ཡང་ལན་ཅིག་ང་ཞི་ཟངས་དཀར་རི་ནང་པའི་ཚོགས་འདུ་སི་ཕྱོགས་ནེ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅིན། ཏེ་ནེ་ཏེའོ་མ་ཚད་ལ་ཏེ་ང་ཏང་ཨིན་ན་ཙམ་ཅིག་ཏེ་ནེ་ང་ཏང་སློབ་ཕྲུག་མ་མང་པོ་ཞིག་ཧའི་ཡར་སེ་ཀེན་ཌ་རི་ནང་ཏེ་ན་ཙོགས་ལ་ཏེ་ནེ་ང་ཏེ་CBSE ང་ཏེ་སློབ་གྲྭའི་སློབ་ཕྲུག་ཏེ་ན་ཙོགས་ལ་ཏེ་ནེ་ལམ་སྒྲོན་སློབ་གྲྭའི་སློབ་ཕྲུག་ཏེ་ནེ་ཙོགས་ལ་ཏེ་ནེ་གར་ཞའི་དགོན་ནེ་ཏེ་ནེ་དགེ་ཚུལ་མ་མང་པོ་ཞིག་སྐྱོད་དེ་ཏེ་ནེ་ཨི་ཀ་མ་ནེ་སྙིང་ནེ་ཏེ་ནེ་བདེན་པ་ཏེ་ནེ་ཨི་ལག་བཙུགས་པའི་ཏེ་ནེ་ཙམ་ཅིག་ང་ཏང་ཕན་ཐོགས་ཡོང་ཅེས་ཏེའོ་ཚང་མ་ཏེ་ནེ་ཁོང་ངི་ཐུགས་ལ་དགོངས་ཏེ་ཏེ་ནེ་དག་ས་ཨི་ཀ་ཏེ་ནེ་བཙུགས་ཀ་ཅིག་ཏེ་ནོག་ལེ། ཏེ་ནེ་ཡང་ལན་ཅིག་ཉེ་ཞ་ཚང་མ་ལ་ཏེ་ནེ་ངས་ཏེ་ན་རེ་བ་པོ་ལེན་ཏེ་ནེ་ང་ཞི་ནང་པའི་ཚོགས་འདུ་སི་ཕྱོགས་ནེ་ཏེ་ནེ་ཙམ་ཅིག་ཨི་ཀ་ལྕང་མ་དེ་རིང་ཏེ་ནེ་1000་ཙམ་ཅིག་བཙུགས་ཡོད། ཡོད་ནང་ཏེ་ནེ་ཏེ་ནང་ནེ་ང་ཏང་ཅིག་ཅང་ཏེ་ནེ་སྐམ་མ་ཅུག་ལ་ང་ཞི་ཡ་ལ་ནེ་ཡ་ལ་ཏེ་ནེ་ཆུ་ནང་ཅི་ཚང་མ་ལྟ་རྟོག་ཡ་ལ་ཅོས་ཏེ་ཏེ་ནེ་ང་ཞི་ཡིན་ཡོད་ཁྱེད་ན་ཡ་ལ་ཚུགས་ཤུག་ཟེར་ཏེ་ང་ཞི་སོ་ལ་མོ་ལ་མིན་ཉམ་པོ་ང་ཞི་ཡིན་ནང་ཀོ་ཁྱེད་ན་ཏེ་ནེ་དག་ས་ང་ཏང་ཚ་སེ་ཏེ་ནེ་པྲེ་སི་ཌེན་ལ་ཏེ་ན་ངའི་ལོ་ཁེལ་པོ་ལིན་ཏེ་ནེ་ནང་མོ་ཙོགས་ནེ་ཡང་ང་ཞ་ཆུའི་ཏེ་ནེ་ཚིར་ཀའོ་ཁྱེད་ན་བདེ་མོ་ཆ་ཡོད་ན་ཏེ་ནེ་ང་ཏང་ཡང་ལྡེབ་ཅིག་ག་གྲུ་འཛིན་ཕོ་བྲང་ཡང་སའིཌ་ཅིག་ལ་ཏེ་ནེ་ཡི་ཙོགས་སེ་ཏེ་ནེ་ལྕང་མ་ཚུགས་ཅེས་སེ་ཏེ་ནེ་ངས་ཞུ་བ་ཕུལ་ལེ་ལེ། ཏེ་ནེ་ཚང་མ་ལ་ཇུ་ལེ། ཐུགས་རྗེ་ཆེ། ཡི་དག་ས་ང་ཏང་ཡ་ལྕང་མ་མང་པོ་ཁྱོངས་སེ་འདུག་པ་ར། ཏེ་ང་ཏང་ཟངས་དཀར་ནེ་ཁྱོངས་ཁན་ཨིན་ནོག་ཡ་ང་ཏང་ཀར་གིལ་ལ་ཟུག་ནེ་ཁྱོངས་ཁན་ནོག་ཏེ་ཐོག་ཏུ་ཅི། ཨ་ལེ་ཡ་ཀ་ས་ཞུ་ཏེ་ནེ་ཡ་ག་ལྕང་མ་ཚང་མ་དག་ས་ང་ཏང་ཟངས་དཀར་ནེ་ཁྱོངས་སེ་ནོག་ལེ། ཏེ་ནེ་དག་ས་ལྕང་མ་མ་ནེ་ན་ནིང་ལོ་བཞི་ཙམ་ལ་ང་ཏང་སི་པོན་སར་ཟེར་ན་ཏེ་ནེ་སོར་སིས་པོ་ཁྱེར་ཏེ་དང་ཏེ་ནེ་ཤི་ལ་ཏེ་ནེ་ཨ་ཅོ་ཨང་ཅུ་གི་ནང་ནེ་སལ་ཏེ་ནོག་ལེ། མང་ཆེ་བོ་ཏེ་ན་ཉམ་པོ་ཉམ་པོ་ཁོང་ཨིན་ན་འུ་ལེ་དང་ཁ་ཅིག་སལ་ཏེ་ཏེ་ཏོ་ཁྱེར་ཏེ་དང་རྒྱལ་བའི་ཕོ་བྲང་ཡི་སོ་མའི་ནང་ཁུལ་ལ་ཁོང་ཙུག་ཅིན་ཟ་ཟེར་ཏེ་ཁོ་རང་ཕྱོགས་ནེ་ཏེ་ནེ་ཞུ་བ་ཕུལ་ལེ་རག། ཏེ་ན་ཉམ་པོ་ཉམ་པོ་ཡང་ཀུ་ཤུ་བུ་ཏྲ་ཅིག་ཡོད་ཟེར་ཞུ་རག། ནང་མོ་ཚུགས་ན་ནི་ཏེ་ཏོ་བོ་ཨིན་ན་ནང་ཁུལ་སལ་ལེན་ཞུ་རག། ཏེ་ནེ་མང་ཆེ་དག་ས་སིལ་ལྕང་མང་ཆེ་ཞིག་ཏེ་ནེ་ཤི་ལེ་ཕྱོགས་ནེ་ནོག། ཏེ་ནེ་ཕེབས་པོ་ཁྱེར་ཏེ་དང་ང་ཏང་ཤམ་ཕྱོགས་ཟངས་ལ་དང་ཏེ་ནེ་ཚ་ཟར་ཉིས་ཀའི་ཕྱོགས་ནེ་ཁྱོངས་སེ་ནོག་ལེ། སྔུན་ལ་ཏེ་ནེ་ཁོ་པ་ཀོན་སེ་ལར་གུན་ནི་ལེ་ཀར་གིལ་ནེ་ཁྱོངས་ཡིན་ཞུ་རག། ཏེ་ཏོ་ཁྱོངས་སེ་ལ་ཡང་ང་ཏང་ཊྲན་སི་པོར་ཊེ་ཤན་ཐོག་ནེ་ཡང་ང་ཅ་ཕན་ཌིང་ཡང་མང་པོ་ཞིག་ཅོ་གོས་སུག། ཏེ་ཏོ་ཁྱེར་ཏེ་ང་ཅ་ཡང་དགག་བྱ་ཞིག་ཡོངས་ཨིན་ན་ས་ང་ཏང་ཟངས་དཀར་ནེ་ཐོབ་པའི་ས་ནེ་ང་ཏང་ཟངས་དཀར་ནེ་ཙམ་གོ་གོས་སུག་ལེ། ཏེ་ནང་མོ་ན་ཨིན་ན་ནི་ང་ཅི་ཡང་པོར་ཅེས་ད་ཡ་ཚུགས་རེ་བ་ཨིན་ལེ། ཨ་ཆ་ཀ་དག་ས་ཡི་ཅི་ལོ་ང་ཏང་དག་ས་པ་ལན་ཊེ་ཤན་ཌ་རའིབ་པོ་ལ་ཚིར་ཀ་ཞན་ད་མ་དེ་མི་འདུག་པ། དག་ས་ཀ་ལ་ར་མོ་ལ་ཀི་སྟོང་ཕྲག་ན་ང་ཏང་དག་ས་ལག་ཚུགས་ཚུགས་སེ་ནོག་ལ། ད་ང་ཏང་ཡུ་ཚུགས་སེ་སྟིང་པོ་ན་ད་ངེ་ཞེ་ཚོགས་པ་ཕྱོགས་ན་ཡུ་ལ་ཡང་ལྟ་རྟོག་ཅིག་ཙོགས་ཤིག་ཅོ་ན་ཅོ་བ་ནོག་པ། དག་ས་ཇ་ཟེར་ན་ཀ་ལ་མ་ཞུ་བ་རག་པ། དག་ས་ཡུ་ད་ཕོ་བྲང་སོང་པ་ས་ཁོང་ངོ་ནི་ད་ཁོང་ངོ་ནི་ལ་ནེ་ཀ་ཨ་ཟུག་ལྟ་རྟོག་སྟིང་ན་ཆུ་དང་ཅེས་ད་ཁོང་ཏོ་ངོ་ནི་མཛད་ཅེས་མཇལ་རག་པ། ད་ངེ་ཞེ་ཡང་གཞན་ཡུལ་ངོ་ན་དེ་རིང་ཚུགས་པ་ཅོས་སེ་ཡོང་དུ་ནོག་པ། དེ་ལྟེ་འོང་ལ་ངེ་ཞེ་ཙེ་བིག་རི་ཡང་སྟིང་ལ་ཡང་ཚོགས་པ་ཕྱོགས་ནེ་ལྟ་རྟོག་རེ་མཛད་དང་མཛད་མ་ནོག། ད་ཏོ་ང་ཞེ་ཏན་ཏན་ལ་ཅོ་ཅེས་ཨིན་ལེ། ཏེ་ནེ་ལོ་གཅིག་ང་ཞེ་གྲོང་གྲོང་ལ་ང་ཞེ་ཀྲམ་དང་སྤེན་ཏེ་གྲོང་གྲོང་ལ་ཀྲམ་ཀེམ་པོ་ཁྱེར་ཏེ་ད་ང་ཞ་རི་པོར་ཀ་ཟུག་ཞིག་ཡོད་པ་ཧ་པ་ད་ཆ་མི་འདུག་ལེ། ཏེ་ནེ་ལོ་གཅིག་ང་ཞེ་ཧའི་སེ་ཀེན་ཌ་རི་དང་སྤེན་ལེ། ཏེ་ཧའི་སེ་ཀེན་ཌ་རི་ལ་ང་ཞེ་ཐུན་མི་ཡོད་ལེ། ཏེ་ནེ་ང་ཞ་བར་བར་ལ་ལྷ་ཆ་ཡོད་ལེ། ཏེ་ནེ་ལོ་གཅིག་ང་ཞེ་ཡང་ཏེ་ན་སྨན་རྩིས་ཁང་ང་ཚུགས་ཏེ་ཨིན། ཏེ་ནེ་ཌིག་རི་ཀོ་ལེཇ་ལ་ཚུགས་ཏེ་ཨིན། ཚང་མ་ང་ཞེ་ལྷ་ཡོད་ལེ། ཏེ་ན་མང་ཆེ་ཞིག་ཚུགས་སེ་ཟུག། ཏེ་ནེ་ཡི་ག་ལ་ང་ཞེ་ན་བ་མ་ནི་བོར་ཨིན་ཆ་ཅིག་ནེ་ཏེ་ནང་མོ་ཡང་ང་ཞེ་ཏེ་ནེ་གར་ཞེ་ཕོ་བྲང་སོ་མ་ཕྱོགས་ལ་ང་ཞེ་ཡང་ཏེ་ག་ལ་ང་ཞེ་འཆར་གཞི་ཡོད་ལེ། ཀ་ས་ཞུ། ཀ་ལེ་ཏེ་ནེ་དག་ས་ཉེ་ཞེ་ཏེ་ནེ་ཚོགས་པ་ཚ་ཚོགས་པའི་ཏེ་ནེ་གོ་གྲིན་ཟངས་དཀར་ཟེར་ཏེ་ཏེ་ནེ་ཉེ་ཞེ་ཊོ་པིག་ཅིག་བོར་ཏེ་ནོག། ཏེ་ནེ་ཨིན་ན་ཊོ་པིག་པོའི་བརྒྱུད་དེ་ཉེ་རང་ངེ་ཏེ་ཟངས་དཀར་རི་མི་མང་ཚང་མ་ཅི་ཞུ་ལན་ཕུལ་ལེ། ཏེ་ནེ་ཟངས་དཀར་པོ་ཏེ་ནེ་ཙམ་ཐུབ་གྲིན་ནང་ཏེ་ནེ་ཀླིན་བོར་ཅེས་ཕི་ལ་ཏེ་ནེ་ཉེ་རང་ཨེ་སེ་ཚ་སེ་པྲེ་སི་ཌེན་ཊ་ནེ་ཚུར་ལ་ཏེ་ནེ་ཞུ་ལོན་ཅིག་ཕུལ་ལེ། ཀ་ས་ཞུ། ཏེ་ནེ་ང་ཞེ་ན་ཊོ་པིག་ཁོ་རང་པོ་ཏེ་ནེ་གོ་གྲིན་ཟངས་དཀར་ཡང་ན་ང་ཏང་ཕེ་རེ་ན་ཞུ་ན་ཏེ་ནེ་ཟངས་དཀར་སྔོ་ལྗང་མཛེས་པར་ཤོད་ཟེར་ཧན་ཅིག་ང་ཞེ་བོར་ཏེ་ཡོད་ལེ། ཏེ་ནེ་ཏོ་ཁྱེར་ཏེ་དང་ཨིན་ན་ང་ཞེ་ལས་འགུལ་དང་ཉམ་པོ་ཉམ་པོ་མེ་སེཇ་པོ་ཏེ་ན་ཨིན། ཉམ་པོ་ང་ཞ་དང་ཉམ་པོ་ལག་ཐུག་བཏང་སྟེ་ནེ་མི་མང་ཚང་མ་སྐྱོད་ཟེར་ཏེ་ང་ཞེ་ཞུ་བ་ཕུལ་བན། ཏེ་ནེ་དང་ཏེ་ནེ་ཚོགས་འདུ་སི་ཕྱོགས་ནེ་ཙམ་ཚུབ་ཝོ་ལན་ཊིར་ཏེ་ནེ་རང་རང་ཕྱོགས་ནེ་ཤོད་ཟེར་ཏེ་ཏེ་བ་ཞུ་བ་ཕུལ་ཀྱག་ལེ། ཏེ་ན་ནི་ང་ཉམ་པོ་ཉམ་པོ་ཚང་མ་ལ་ཏེ་ན་ཞུ་བ་ཨིན། ང་ཞ་ཉམ་པོ་ཉམ་པོ་ཏེ་ནེ་ཤོད་དགོས་ཤེས་ནོག། ཏེ་ནེ་རང་རང་ནང་ལ་སལ་དགོས་ཤེས་ནོག། ཏེ་ནེ་ཀ་ཀ་ཡུ་ར་ཡོད་ཀ་ཀ་ཆུ་ང་ཏང་ཏེ་ནེ་ཨེ་ཝེ་ལེ་བལ་རྒྱལ་ལ་ཡོད། ཏེ་ཀ་ཀ་མེད་ཁ་མེད་ང་ཏང་ཚང་མ་བཙུགས་དགོས་ཤེས་ནོག་ལེ། ཐུགས་རྗེ་ཆེ་ལེ། ཨ་ཅག་ག་ལགས་ལིང་ཇུ་པོ་ཡང་ཐུགས་ཡོད་ས། ལགས་ས་ང་ཏང་ཨིན་ན་ཨི་ཌ་རའིབ་པེ་ན་ང་ཏང་སློབ་ཕྲུག་མང་པོའི་ཐུགས་སེ་འདུག་པ་ལ། ཁ་སྐད་ང་ཏང་པ་རའི་ཝེཊ་སློབ་གྲྭ་གུན་ནི་ནང་ད་ངས་ཨི་ཟུག་བསམ་ར་ག་ད་སའི་ནང་ཏང་གོར་མེན་སློབ་གྲྭ་གུན་ནི་ཕྲུ་གུ་གུན་ནི་ཡ་ཁོང་གུན་ནི་ཁག་པོ་ཅི་ཞིག་མཐོང་ན་ང་ཏང་གམ་མཐོང་ནོག་པ། ཁོང་གུན་ནི་ང་ཏང་ཐུགས་སུ་བཏང་ཅེས་སི་བའི་ཅི་མཐོང་ཡང་ཐབས་ལྡིང་ཙོགས་མེད་ད་ག་ཀ་ས་ཞུ། ཨི་པྲེག་ཊི་ཀལ་ནོ་ལེཇ་མ་དེ་མེད་ཐོག་ཐུག་པ། འོན་ལེ། ཏོ་དྲི་བ་དེ་མོ་མོ་ལ་ཛད་ལེ། ཏེ་ནེ་སྔུན་ལ་ང་ཞི་འཆར་གཞི་སློབ་གྲྭ་མང་པོ་ཞིག་ནེ་ཁྱོང་ཅེས་སི་འཆར་གཞི་ཡོད་པེ་ལེ། ཏེ་ཀ་ཡང་དགག་བྱ་ཆེན་མོ་ཅིག་ཅི་ནོག་ཟེར་ན་ཏེ་གོར་མེན་ནི་སློབ་གྲྭ་ང་ཏང་མང་ཆེ་ཐག་རིང་ཨིན་ནོག་ལེ། ཐག་རིང་ནེ་ཡོང་ཁན་གུན་ལ་ཅིག་ད་ཚང་མའི་ས་ཊྲན་སི་པོར་ཊེ་ཤན་པོ་མེད་དེ་ནོག་ལེ། ཏེ་ཀ་ཊྲན་སི་པོར་ཊེ་ཤན་པོ་མེད་ཀྱག་ཟེར་ཏེ་ང་ཞི་ཏེ་ན་ཀ་ང་ཞི་ཐག་ཆོད་སོང་། ཏེ་མན་ན་ང་ཞི་ཨིན་ན་ལ་ད་ཚུན་ཚེ་ཕྲུ་གུ་གུན་ད་ང་ཏང་ཨིན་ན་ལགས་པོ་ཅོ་ཉན་ན་མ་ནོག། བརྒྱད་པ་ནེ་སྐྱེ་ཤ་ང་ཞི་སུ་ཀུལ་ཧ་ཏེ་ནེ་སློབ་གྲྭ་ཏེ་ནེ་མཐོ་རིམ་སློབ་གྲྭ་ཚང་མ་ལ་སྔུན་ལ་ང་ཞི་ཨིན་ཝི་ཊེ་ཤན་ཅིག་ང་ཞི་ཏེ་ཡ་རི་ཅོས་ཡོད་པིན། ཨིན་ན་སང་ཏེ་ནེ་ང་ཞ་ཊྲན་སི་པོར་ཊེ་ཤན་ནི་ཏེ་ནེ་དགག་བྱ་ཡོད་པའི་ས་ནེ་ཡ་ག་འགྲམ་འགྲམ་ལ་ཡོད་ཁན་ནི་ཏེ་ནེ་གྲུ་གཟིངས་ཕོ་བྲང་ཏེ་ནེ་པ་རའི་ཝེཊ་ལམ་སྒྲོན་སུ་ཀུལ་ཏེ་ནེ་གོར་མེན་ཧའི་སེ་ཀེན་ཌ་རི་སུ་ཀུལ་ཏེ་ན་སློབ་གྲྭ་ཆེན་མོ་ཨིན་པའི་ས་ནེ་ཨིན་ན་གསུམ་ཀ་ལ་ཏེ་ནེ་ང་ཞི་ཞུ་བ་ཕུལ་པིན་ཞུ།